ଦେଖ ଏଇଟା ତାର ଆଉ ଗୋଟେ ପାର୍ଟ ସେଟା ମାନେ ଭିଡ଼ିଓଟା କଟି ଯାଇଥିଲା ସରି। 5 molecules ଅଫ୍ ଦେଖ ମୁଁ ସେ ରିଆକ୍ସନକୁ ପୁଣି ଥରେ କହିଦେଉଛି ଆମେ ଯାହା ଯାହା ପଢ଼ିକି ଆସିଲେ ଜଷ୍ଟ କୁଇକ୍ ରିଭିଜନ୍ ହେଇଯିବ ଯେମିତି ଆମର ହେଲା କି। ଦେଖ ଆମେ ପଢ଼ୁଥିଲେ ଏଇଟା ତମର କେଲଭିନ୍ ସାଇକେଲ ପଢ଼ୁଥିଲେ ହେଲା କି। କେଲଭିନ୍ ସାଇକେଲରେ ଆମେ କାର୍ବୋକ୍ସିଲେସନ୍ ରିଡକ୍ସନ୍ ଆଉ ରିଜେନେରେସନ୍ ଏ ତିନିଟା ପ୍ରୋସେସକୁ ଆମେ କଣ୍ଟିନ୍ୟೂ କରିବା। ଆଉ ତାର ଫାଷ୍ଟ ପ୍ରଡ଼କ୍ଟଟା 3PGA ବାହାରେ ବୋଲି ଆମେ କହିଥିଲେ। କାର୍ବୋକ୍ସିଲେସନ୍ ପ୍ରୋସେସରେ ଆମର ପ୍ରଥମେ ରୁବିସ୍କୋ ଏଞ୍ଜାଇମ୍ ଏଥିରେ ବ୍ୟବହାର ହୋଇଥାଏ, ଯିଏକି ହେଉଛି ମୋଷ୍ଟ ଆବୁଣ୍ଡାଣ୍ଟ ଏଞ୍ଜାଇମ୍ ଅନ୍ ଆର୍ଥ ଲେଖା ହେଇଛି ଏଠି। ଆଉ ତାର ସବୁ ବିଷୟରେ କଥା ହେଇଥିଲେ। ତାପରେ ଆମେ ଦେଖିଲେ ଯେ ଏଠି RUBP କେମିତି CO2 ସାଙ୍ଗରେ ବାଇଣ୍ଡ କରିକି ଫର୍ମେସନ୍ କରୁଛି କ'ଣ ନା 3PGA। ପ୍ରଥମ ରିଆକ୍ସନରେ ସେ କ'ଣ 3PGA ଫର୍ମେସନ୍ କରୁଛି। ତାପରେ ଏଠି ଆମେ ଆସିବା ଯେ ଯେତେବେଳେ 3PGA ନୁହଁ, ଏଠି ଆମେ 12PGA ସାଙ୍ଗରେ 12ATP ବାଇଣ୍ଡ କରିକି ଆମେ ଏଞ୍ଜାଇମ୍ ଦେଲେ ଫସ୍ଫୋଗ୍ଲିସରେଟ୍ କନଭର୍ଟ ହେଲା କ'ଣ 13BPGରେ। ତାପରେ 13BPG ସେଇଟା ଆମର 12 ମଲିକ୍ୟୁଲ୍ ବାଲା 13BPG ଆମେ ସେଇଟା କେଉଁଥିରେ କନଭର୍ଟ ହେବ 3PGALରେ। ତା ଉପରେ ଏଞ୍ଜାଇମ୍ ଲାଗିଲା ଆମେ ତାପରେ ଏଞ୍ଜାଇମ୍ ଏଠି ଲେଖିଛେ ଆମେ GAPDH ବୋଲିକା। ଏଞ୍ଜାଇମ୍ଟା ହେଉଛି GAPDH, ସେଇଟା ହେଉଛି କ'ଣ ଗ୍ଲିସେରାଲ୍ଡିହାଇଡ୍ 3-ଫସ୍ଫେଟ୍ ଡିହାଇଡ୍ରୋଜିନେସ୍। ତ ସେଇଟାକୁ ଆମେ କରିକି କ'ଣ ଫର୍ମେସନ୍ କରିଥିଲେ ନା ଆମର 3PGAL କିମ୍ବା G3Pକୁ ପ୍ରଡ୍ୟୁସ୍ କରିଥିଲେ। ଆଚ୍ଛା ଏଇଠୁ ଆମେ କଣ୍ଟିନ୍ୟೂ କରିବା। ଦେଖ 5 molecules ଅଫ୍ 3-ଫସ୍ଫୋଗ୍ଲିସେରାଲ୍ଡିହାଇଡ୍ 3-ଫସ୍ଫୋଗ୍ଲିସେରାଲ୍ଡିହାଇଡ୍ ହେଉଛି 3PGAL। ସେ 5 molecules ଆମେ ନେବା ହେଲା କି 3PGALର। ସେଇଟା କେଉଁଥିରେ କନଭର୍ଟେଡ଼ ହେବ ଆଇସୋମର ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍ରେ କନଭର୍ଟ ହେବ। କେଉଁଥିରେ କନଭର୍ଟ ହେବ ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍, ଯିଏକି ଗୋଟେ ହେଉଛି କିଟୋ ସୁଗାର। କେଉଁ ସୁଗାର କିଟୋ ସୁଗାର। ଏଞ୍ଜାଇମ୍ କ'ଣ ଲାଗିବ ଏଠି ଟ୍ରାଇଓଜ୍ ଫସ୍ଫେଟ୍ ଆଇସୋମେରେଜ୍। ବାରମ୍ବାର କହୁଛି ଏଞ୍ଜାଇମ୍ ନାଁଟା ମନେ ରଖିବ ରିଆକ୍ସନରେ ଟ୍ରାଇଓଜ୍ ଫସ୍ଫେଟ୍ ଆଇସୋମେରେଜ୍। ଦେଖ ଗ୍ଲିସେରାଲ୍ଡିହାଇଡ୍ 3-ଫସ୍ଫେଟ୍ G3P ବା ଆମର PGAL 3PGALର ଷ୍ଟ୍ରକ୍ଚର ହେଉଛି ଏଇଟା CHO CHOH CH2OP। ସେଇଟା ଆମର ଏଞ୍ଜାଇମ୍ ଲାଗିଲା ଟ୍ରାଇଓଜ୍ ଫସ୍ଫେଟ୍ ଆଇସୋମେରେଜ୍ କେଉଁଥିରେ କନଭର୍ଟ ହେବ ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍ରେ କନଭର୍ଟ ହେବ। ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍ର ଡାଇଗ୍ରାମଟା ଆମେ ଷ୍ଟ୍ରକ୍ଚରଟା ଦେଲେ ଏଠି ମନେ ରଖିବ। ବୁଝିହେଲା ନା ନାହିଁ? ବହୁତ ବଢ଼ିଆ। ତାପରେ ଆମେ ଆଗକୁ ଯିବା। ଏଇଟା ହେଉଛି ପ୍ରଡ଼କ୍ସନ୍ ଅଫ୍ ହେକ୍ସୋଜ୍ ସୁଗାର। ହେକ୍ସୋଜ୍ ସୁଗାରକୁ ପ୍ରଡ଼କ୍ସନ୍ କରିବା। ଦେଖ ଆମେ ଏଠି କ'ଣ 3PGAL ଫର୍ମେସନ୍ କରିଥିଲେ। 3PGALରୁ ପୁଣି କନଭର୍ଟ ହେଲା ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍କୁ। ବୁଝିହେଲା? ଏଇନେ କ'ଣ କରିବା ଆମେ 3 molecule ଅଫ୍ PGAL ନେବା। 3PGAL ନେଲେ ସେଇଟା କମ୍ବାଇନ୍ କରିବ 3 molecules ଅଫ୍ ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍ରେ। କମ୍ବାଇନ୍ କରି କ'ଣ ଫର୍ମେସନ୍ ହେବ ଫ୍ରୁକ୍ଟୋଜ୍ 1,6-ବିସ୍ଫସ୍ଫେଟ୍। ତା ପାଇଁ ଏଞ୍ଜାଇମ୍ ଲାଗିବ ଆଲ୍ଡୋଲେଜ୍। କ'ଣ ଫର୍ମେସନ୍ ହେବ F16B ମାନେ ଫ୍ରୁକ୍ଟୋଜ୍ 1,6-ବିସ୍ଫସ୍ଫେଟ୍। ଏଞ୍ଜାଇମ୍ କ'ଣ ଲାଗିବ ଆଲ୍ଡୋଲେଜ୍। ବାରମ୍ବାର କହୁଛି ଏଞ୍ଜାଇମ୍ ନାଁଟା ମନେ ରଖ। ଦେଖ ଏଇଟା ହେଉଛି 3PGAL 3 molecule ବାଲା ନେଇଥିଲେ। ଏଇଟା ହେଉଛି ଡାଇହାଇଡ୍ରୋକ୍ସି ଏସିଟୋନ୍ ଫସ୍ଫେଟ୍, ଇଏ ବି 3 molecule ବାଲା ନେଇଥିଲେ। ଏଞ୍ଜାଇମ୍ ଲାଗିଲା ଏଠି ଆଲ୍ଡୋଲେଜ୍, କନଭର୍ଟ କ'ଣ ହେଲା ଫ୍ରୁକ୍ଟୋଜ୍ 1,6-ବିସ୍ଫସ୍ଫେଟ୍। ନେକ୍ସଟ ଷ୍ଟେପ୍ରେ କ'ଣ ହେବ ସେ ଫ୍ରୁକ୍ଟୋଜ୍ 1,6-ବିସ୍ଫସ୍ଫେଟ୍ ସେଇଟା କନଭର୍ଟ ହେବ କେଉଁଥିରେ ଫ୍ରୁକ୍ଟୋଜ୍ 6-ଫସ୍ଫେଟ୍। ଏଞ୍ଜାଇମ୍ ଲାଗିବ ଫସ୍ଫାଟେଜ୍। ଦେଖ ଏଇଟା ହେଉଛି ଫ୍ରୁକ୍ଟୋଜ୍ 1,6-ବିସ୍ଫସ୍ଫେଟ୍ ପ୍ଲସ୍ H2O ସାଙ୍ଗରେ ଆଡ଼୍ ହେଲା। ଏଠି ରିଆକ୍ସନ୍ କରିକି ଫସ୍ଫାଟେଜ୍ ଏଞ୍ଜାଇମ୍ ମାଧ୍ୟମରେ ସେ କନଭର୍ଟ ହେବ ଫ୍ରୁକ୍ଟୋଜ୍ 6-ଫସ୍ଫେଟ୍। ତା ସାଙ୍ଗରେ ଗୋଟେ ଇନ୍ଅର୍ଗାନିକ୍ ଫସ୍ଫେଟ୍ ବାହାରିଯିବ। ତାପରେ ନେକ୍ସଟ ଆମେ ଦେଖିବା ସିଏ କେମିତି ଫ୍ରୁକ୍ଟୋଜ୍ 6-ଫସ୍ଫେଟ୍ଟା 1 molecule ଅଫ୍ ଫ୍ରୁକ୍ଟୋଜ୍ 6-ଫସ୍ଫେଟ୍ଟା କେମିତି ଗ୍ଲୁକୋଜ୍ 6-ଫସ୍ଫେଟ୍ରେ କନଭର୍ଟ ହେଉଛି। ପୁଣି ଏଞ୍ଜାଇମ୍ ଲାଗୁଛି କେଉଁଟା ଫସ୍ଫୋ ହେକ୍ସୋଜ୍ ଆଇସୋମେରେଜ୍। ବାରବାର କହେ ମୁଁ ଏଞ୍ଜାଇମ୍ ନାଁଟା ମନେ ରଖିବା ଆମେ ଫସ୍ଫୋ ହେକ୍ସୋଜ୍ ଆଇସୋମେରେଜ୍। ବହୁତ ବଢ଼ିଆ। ପୁଣି ଯେଉଁ ଗ୍ଲୁକୋଜ୍ 6-ଫସ୍ଫେଟ୍ ଇଏ କ'ଣ ରହିବ କି ନା ଇଏ ବି ହାଇଡ୍ରୋଲାଇଜ୍ ହେବ ୱିଥ୍ ଦ ହେଲ୍ପ ଅଫ୍ ଏଞ୍ଜାଇମ୍ ଫସ୍ଫାଟେଜ୍।
फॉस्फेटेज एंजाइम माध्यम हाइड्रोलाइज हम फॉर्मेशन कर 1 मॉलिक्यूल ऑफ ग्लूकोज और हेक्सोज सुगर लास्ट को से ग्लूकोज किंबा हेक्सोज सुगर प्रोड्यूस करिवो। तापर CO2 रिडक्शन रो लास्ट एंड प्रोडक्ट होची ग्लूकोज। ग्लूकोजटा ही होची एंड प्रोडक्ट ऑफ द CO2 रिडक्शन। तापर ने स्टेप रे आमे कहिथिले जे रिजेनरेशन ऑफ RUBP विषय पढ़िबा नेक्स्ट पार्ट रे। तो पुणी टिके ना तुमको रिविजन कर दो जमी मन रहा। प्रथम देख टे क्विक रिविजन करदेवा जे प्रथम आम कौन देखिले आम देखिले जे कैल्विन साइकिल गोटे आम C3 पाथवे बोली कही था। मेल्विन केल्विन या डिस्कवर करते पोस्टुलेट करते। तापर कार्बन 14 उपर नि जाता यूज होता यूनिसेल्युलर ग्रीन आल्गी क्लोरेला। एथिरे फास्ट प्रोडक्ट बाहर 3PGA फुल फॉर्म तुम पढ़ी पार। नोबेल प्राइज पाई 1961 ये सब वर्क पाई। आ C3 साइकिल 3टा फेज अच्छी कार्बोक्सिलेशन रिडक्शन रिजेनरेशन। आम दुईटा आज पढ़ले कार्बोक्सिलेशन आउटे हूँ रिडक्शन। कार्बोक्सिलेशन फेज रे आम देखिले ये गोटे हूँ इरिभर्सिबल रिएक्शनटा एंजाइम लगुच रुबिस्को। आ रुबिस्को एंजाइमटार फुल फॉर्मटा तुम देखिपर राइबुलोज 1,5-बिसफॉस्फेट कार्बोक्सिलेज और ऑक्सीजनेज। आ रुबिस्कोटा हूँ मोस्ट अबुंडेंट एंजाइम ऑन द अर्थ। आम देखिले केमिति रुबिस्कोर स्ट्रक्चर विषय भी कहुई पढ़देवाटा किसी एत इम्पोर्टाट नुह। तापर आम सब रिएक्शन को आसवा केमिति कार्बोक्सिलेशन स्टेपटा आरंभ हो। प्रथमे 5 कार्बन वाला RUBP थिला ता संगे CO2 मिसला सेटा गोटे इंटरमीडिएट बीटा कीटो एसिड रे कन्वर्ट हम। बीटा कीटो एसिड आमर क्लीवेज हेले 3PGA फॉर्मेशन करिवो फास्ट स्टेबल प्रोडक्ट। 3PGA फॉर्मेशन कला परे सेटा रिडक्शन फेज। अच्छा ये आमर कौन 3PGA फॉर्मेशन होता 2 मॉलिक्यूल वाला। तापर आम ये 6टा पुणी RUBP प्लस 6टा CO2 नेले तो 12टा PGA फॉर्मेशन हो गला। तो 12टा PGA जो फॉर्मेशन नेला से आमर खेल हम कारण ये केवल आम गोटे मॉलिक्यूल वाला नहीं कि करथिले ना ये आमको 6टा मॉलिक्यूल नाबाकू पड़ो कि रिएक्शन तेणु आम 12टा PGA फॉर्मेशन हम। पुणी तापर सब सहज हो गला 12टा PGA ता संगे 12टा ATP नेले आम कन्वर्ट कले कौन 1,3-BPG रे। तापर 1,3-BPG सेटा कौन कन्वर्ट हम ना आमर डाइहाइड्रो 3PGAL रे कन्वर्ट हम। तापाई एंजाइम लगे ग्लिसराल्डिहाइड 3-फॉस्फेट G3P एंजाइम लगे मन रख। तो यहाँ है कौन RUBP रु कन्वर्ट हम 12PGA। तापर 12PGA रु कन्वर्ट हम कौन 1,3-BPG। 1,3-BPG आमर कौन कन्वर्ट कर सी ना 3PGAL रे कन्वर्ट हम। तापर 3PGAL टा सेटा NADPH प्लस H प्लस सांगे मिसिकी कौन कन्वर्ट करेंगे से मैंने एना आमर 3PGAL रे कन्वर्ट सॉरी एटा तो जस्ट देखिक आसले पर रिएक्शनटा 1,3-BPG केमती 3PGAL रे कन्वर्ट होची। पुणी ए रिएक्शन देखा आम जो 3PGAL बा G3P ग्लिसराल्डिहाइड 3-फॉस्फेट सेटा कन्वर्ट हम कौन डाइहाइड्रोक्सी एसीटोन फॉस्फेट रे। पुणी से डाइहाइड्रोक्सी एसीटोन फॉस्फेट ता संगे 3PGAL मिसिबो कन्वर्ट कौन हम फ्रुक्टोज 1,6-बिसफॉस्फेट। फ्रुक्टोज 1,6-बिसफॉस्फेट कन्वर्ट हम फ्रुक्टोज 6-फॉस्फेट को। तापर सेपटे फ्रुक्टोज 6-फॉस्फेट कौन कन्वर्ट हम ना आमर कौन कन्वर्ट हम ग्लूकोज 6-फॉस्फेट रे। ग्लूकोज 6-फॉस्फेट पुणी कन्वर्ट हम कौन 1 मॉलिक्यूल ऑफ ग्लूकोज और हेक्सो सुगर रे। तो ग्लूकोज इज द एंड प्रोडक्ट ऑफ द CO2 रिडक्शन बुझेला। तापर आम जीवा जे रिजेनरेशन ऑफ RUBP एटा सेकंड स्टेप रे जीवा बहुत बढ़िया। आई मीन सॉरी थर्ड रे आम कार्बोक्सिलेशन आउटे कौन देखी मझे एटा हूँ रिडक्शन CO2 रिडक्शन कार्बोक्सिलेशन प्रथम देखिले तापर CO2 रिडक्शन देखिले। ओके थैंक यू एतिकी भलसे मन रख।